ມື້ນີ້ຊິມາຫຼິ້ນແລນຊາລອດເດີ ໃນແຣງ 80 ດາວ ເປັນໃດໄປເບິ່ງເດ້. ມັນຊິຕັ້ງກຳແພງເຮັດຫຍັງວະບັກອັນນີ້. ເປີດເກມມາ ຮາຍາບູສະ ມັນເອີ ມັນອ່ອງ ມັນອະໄລບໍ່ຮູ້ ກະໂດນເມດຜົມຂ້າໄປ ເຟີສບລັດໄປ. ຕອນນີ້ຜົມກະກຳລັງມາຊ່ອຍໂລມເຮົາທີ່ກຳລັງສູ້ກັບໂລມມັນ, ໂລມເຮົາກະພະຍາຍາມຕີກັບໂລມມັນ, ໂລມມັນກະກຳລັງພະຍາຍາມຕີກັບໂລມເຮົາ ແລະໂລມເຮົາເໝືອນວ່າຊິຕັ້ງກຳແພງໃສ່ໂລມມັນ, ໂລມມັນກະເລີຍສວນໂລມເຮົາ ແລ້ວຜົມກະຊ່ອຍໂລມເຮົາຕີ ແຕ່ໂລມເຮົາຖືກໂລມມັນຂ້າ ແຕ່ຜົມກະຂ້າໂລມມັນໄດ້. ຜົມເຫັນຝ່າຍຕົງຂ້າມຕີເຕົ່າຢູ່ ຜົມກະເລີຍເດີນເຂົ້າໄປລາດແບບໜ້າດ້ານໆ ແລ້ວກະໄດ້ພ້ອມ. ແລ້ວທີນີ້ກະມາສູ້ກັບຄາດິຕ້າ ແລ້ວກະຮາຍາບູສະ ແລ້ວກະຊີຊີມັນ. ຜົມໄດ້ຄາດິຕ້າກັບຮາຍາບູສະ ແຕ່ກະຖືກຊີຊີຂ້າຕາຍ. ມຶງຊິອອກດາບສະຫາແມ່ມຶງບໍ? ສະຖານະການຕອນນີ້ບໍ່ສູ້ດີນັກ, ຝ່າຍຕົງຂ້າມໄດ້ລອດ ແລ້ວຜົມກະຖືກຮາຍາບູສະຝ່າຍຕົງຂ້າມກະทืບຈົນນອນຄຸຍກັບລາກມະມ່ວງໄປ. ຜົມພະຍາຍາມທຳເລນໃຫ້ສູງໆໄວ້ນະຄັບ ເພື່ອໃຫ້ຄລິບເຂົາບໍ່ມາຕີປ້ອມເຮົານະຄັບ. ຜົມມາເຈີກັບຊີຊີມັນ ແຕ່ຜົມບໍ່ສູ້ຄັບ, ຜົມພະຍາຍາມທີ່ຈະໜີມັນອອກມາ. ຈັງຫວະນີ້ອາການກະບໍ່ຄ່ອຍດີແລ້ວ, ຜົມໂດນອັນຕິຊີຊີ ແຕ່ຜົມກະຊິງຄລິບມາໄດ້ ແລ້ວກະສະກິວສອງ ແລ້ວກະຊິງຄລິບອອກມາ, ຜົມກົດອັນຕິໜີອອກມາເລີຍ ແລ້ວມີຄລິບ ຜົມກະເລີຍຊິງຄລິບໜີອອກມາ. ແຕ່ວ່າມາເຈີຮາຍາບູສະ ຜົມກະປາສະກິວໜຶ່ງ ແລ້ວກະສະກິວສອງຫຼົບໄດ້ຢ່າງຊິວສຽດ, ຜົມກະແລ່ນໜີມາ ຜົມກະຄິດວ່າຊິລອດແລ້ວ ແຕ່ວ່າຊີຊີມັນຍັງຕາມຜົມມາບໍ່ເລີກ, ຜົມກະແລ່ນຢ່າງດຽວ. ຜົມພະຍາຍາມທີ່ຊິແລ່ນ ຮາຍາບູສະກະມາ, ຜົມກະສະກິວສອງ ສະກິວໜຶ່ງຫຼົບ ແລ້ວກະປາພານິດແລ່ນອີກ. ຜົມແລ່ນຢ່າງດຽວ ຜົມແລ່ນ ຜົມກັບບ້ານກະບໍ່ໄດ້ ມັນກະບໍ່ຕາມຜົມເນາະ, ຜົມກະແລ່ນຢ່າງດຽວ ພະຍາຍາມຢື້ ຢື້ເພາະວ່າຫຍັງຕິ? ໝູ່ຕີບ້ານ ແລ້ວກະຕີບ້ານໄດ້ພ້ອມ ຊະນະ. ໂອ້ຍ ນຶກວ່າຊິແພ້ແລ້ວ.